ກິນເຂົ້າເລີຍແຫຼະ. ຍອດ ເຂົ້າຫວຽດນາມຜົມໄມ່ກິນ ເຂົ້າຂະເໝນຜົມກໍໄມ່ກິນ ຄັນກິນກໍກິນເຂົ້າລາວ ເຂົ້າໄກ່ນ້ອຍ. ເຫັນບໍ່ລະ? ຂ້ອຍຊັງຄອມມິວນິດ ແຕ່ຂ້ອຍຍັງກິນເຂົ້າລາວຢູ່ເດ້ ຂ້ອຍນີ້ ຍັງໃຫ້ກຽດລາວຢູ່ເດ້. ແຕ່ເຂົ້າໄທນີ້ນະ ກິນໝົດທຸກຢ່າງເລີຍ ໜຽວກໍກິນ ຈ້າວກໍກິນ ຂອງໄທ ຊອບໄທຈິງໆ ໃຊ່ໄໝລະ ຄົນໄທເຮົານັ້ນ? ຜົມຊອບໄທຈິງໆນະ. ເຂົ້ານີ້ກິນຂອງໄທ ກິນທຸກຢ່າງຂອງໄທ ປາຮ້າກໍກິນຂອງໄທ ນ້ຳສະອິ້ວກໍກິນຂອງໄທ ກະປິກໍກິນຂອງໄທ ເຜັດກໍກິນ ກິນທຸກຢ່າງເລີຍຂອງໄທນີ້ ຊອບຈິງໆ. ຜົມບໍ່ຢາກໃຫ້ເກີດສົງຄາມນີ້ນະ. ນີ້ ເອົ້າ ອາເມລິກາເຂົາເຂົ້າໄປ ເຂົາຊິຕ້ານແກວບໍ່ໃຫ້ຍຸຍົງສົງຄາມໃນຂະເໝນແຫຼະ ເຂົາບໍ່ໃຫ້ຂະເໝນເຮັດສົງຄາມກັບໄທ. ແລ້ວທຳໄມໄມ່ຂອບໃຈທຳໜ່ອຍ? ຕົບມືໃຫ້ທຳໜ່ອຍຊິ ຕົບມືໃຫ້ຣູບິໂກ້ໜ່ອຍຊິ ເຂົາຈະໄມ່ໃຫ້ທຳສົງຄາມ. ຫຼັງຈາກເຂົາໄດ້ອຳນາດແລ້ວ ເຂົາຈະຍຸຕິສົງຄາມ. ຮຸນເຊນຈະໄປ ບາຍບາຍ ບາຍບາຍ ຮຸນເຊນ ບາຍບາຍ. ເຂົາໄມ່ຕ້ອງລົບ ເຂົາເຕະກົ້ນມັນໄປ. ນີ້ ເຂົ້າໄທຫອມມະລິນີ້ສຸດຍອດເລີຍ ແຕ່ພໍ່ຄ້ານັ້ນຍັງທຳໄມ່ໄດ້ດີເທົ່າໃດນະ. ພໍ່ຄ້າເຂົ້າໄທນີ້ຍັງທຳໄມ່ໄດ້ດີ ບາງທີຄົນທີ່ເອົາເຂົ້າອອກມານັ້ນອາດຈະປະສົມໄປແລ້ວ. ເຂົ້າທີ່ຫອມມະລິຕ້ອງຈັດມາປະເພດໜຶ່ງ ແພງເທົ່າໃດໄມ່ວ່າ ຖົງລະ 30 40 50 ຜົມຊື້ ຖ້າເຂົ້າທີໜຶ່ງໄມ່ປະສົມ ແລ້ວໄປປະສົມກັບເຂົ້າເກົ່າມາກໍເສຍຄຸນນະພາບໄປເຄິ່ງໜຶ່ງແລ້ວ. ອັນນີ້ພູດຄວາມຈິງນະ. ໂຮງສີເຂົ້າໄປປະສົມອອກມາເພື່ອຫາກຳໄລ ຊື້ຈາກຊາວບ້ານມາເຂົ້າຫອມມະລິທີໜຶ່ງ ໄປປະສົມ 50 50 ອອກມາເປັນມະລິ 50 ມະລິ 100 ກາຍເປັນມະລິ 50 ລົດລົງມາເພື່ອຜົນປະໂຫຍດ ເພື່ອກຳໄລເຍອະ ກໍເສຍໜ້າໄປແລ້ວ. ເຫັນໄໝລະ? ອັນລຸງພູດຄວາມຈິງນີ້ ພວກເຈົ້າຊິບໍ່ມັກອີກ ແນວນີ້ກໍໄດ້. ລຸງເຫັນຮອດໂຮງສີພຸ້ນ ເຫັນຮອດຊື້ເຂົ້າມາຈາກຊາວບ້ານພຸ້ນ ເຫັນນະ. ສະບາຍດີຈາກເຢຍລະມັນເດີ thank you ເດີ. ຂຽນຈາກເຢຍລະມັນ ຈາກທົ່ວໂລກມານີ້ແຫຼະ. ມື້ນີ້ເວົ້າຢູ່ໃນອ້ອມບ້ານເຮົານີ້ແຫຼະ. ອັນທີ່ວ່າເພິ່ນຊິວ່າເຮົາເປັນບໍ່ຕ້ານໄທນັ້ນ ເຮົາລະກິນຮອດປາແດກ ກິນຮອດກະປິ ກິນຮອດອັນທຸກຢ່າງ. ຄັນວ່າປາຢີຮື ຂ້າພະເຈົ້າບອກສົ່ງມາໄດ້ບໍ່ ປາຢີຮືນີ້? ບໍ່ສົ່ງມາເລີຍ. ຈາກເມືອງໄທນີ້ສົ່ງມາບໍ່ໄດ້ ການາດານີ້ ປາຢີຮືນີ້. ຂ້າພະເຈົ້າວ່າເປັນຫຍັງບໍ່ສົ່ງມາ? ໄປກິນປາຢີຮື ເຂົາຮ້ອງປາຫຍັງ ປາໝຶກຫັ້ນນະ ປາໝຶກແຫ້ງ ປາໝຶກຫັ້ນນະ ໄມ່ສົ່ງມາຈາກໄທ ໄປເອົາຈາກຫວຽດນາມມາ. ໂອ້ຍ ເຂົາເອົາຕີນລີດນັ້ນ ບໍ່ກິນແລ້ວຂອງຫວຽດນາມນີ້ນະ. ມັນເອົາຕີນຢຽບແລ້ວລີດໃຫ້ມັນຍືດອອກມານະ. ແຕ່ຖ້າຂາຍລະດັບ G2G ມັນຕ້ອງຜ່ານ QC ໄມ່ງັ້ນໂດນຕີກັບຂາດທຶນຍັບເລີຍ. ເອົາ ຊິຂາຍໄດ້ກໍຂາຍນະ ຫາວິທີການຕະຫຼາດນະ. ສົ່ງການຄ້າ ທູດການຄ້າການຕະຫຼາດມາປະເທດໄທ ປະເທດການາດານີ້. ຕອນນີ້ມີລັດຖະບານການາດາມີການພົວພັນກັບໄທ ໂອເຄ ຜົມດີໃຈນະ. ຂ່າວໃໝ່ໆ ທູດການຄ້າຂອງແຄນາດານີ້ເປີດຕະຫຼາດກັບປະເທດໄທແລ້ວ. ຂອບຄຸນມາກຄັບ. ນີ້ຄືໝາກນີ້ໄມ່ເສຍໝາກນີ້ນະ ມາກັບແຄນາດາໄມ່ວ່າ ອາເມລິກາໄມ່ຂາຍໄມ່ເປັນໄລ ແຕ່ມາກັບແຄນາດາໃຫ້ໄດ້. ປະເທດແຄນາດາກໍໄມ່ໃຊ່ນ້ອຍເທົ່າໃດນະ ຕະຫຼາດໃຫຍ່ເໝືອນກັນນະ. ຢ່າໃຫ້ຫວຽດນາມມາຕີຕະຫຼາດນີ້ນະ ຕ້ອງຕີຕະຫຼາດ ຕ້ອງໃຫ້ຫວຽດນາມຖອຍອອກໄປຈາກຕະຫຼາດແຄນາດານະ. ຜົມຈະບອກໃຫ້ຄົນໄທຮູ້ ຜົມເຄີຍບອກມາແລ້ວ ບອກວ່າປາຕ້ອງມາຈາກປະເທດໄທ ປາທີ່ມີຄຸນນະພາບ. ບໍ່ໃຫ້ປາຫວຽດນາມມາ ປາເປື້ອນໆ ປາເປິໆ ຜົມບໍ່ຢາກກິນ. ເອົາມາ ຄັນເອົາປາໄທມາຂາຍ ປາຫວຽດນາມຕົກເອະໂລດນະ. ຕົກເອະເລີຍ ເຫັນບໍ່? ຫອຍມາຈາກໄທກໍໄດ້ລະດັບ ນີ້ ອັນນີ້ຕ້ອງເອົາ ພີ່ນ້ອງຕ້ອງເອົາ. ດັ່ງນັ້ນ ເລື່ອງທັງໝົດການເມືອງກັບການຄ້າ ເສດຖະກິດມັນໄປນຳກັນເດີພີ່ນ້ອງເດີ. ລຸງເປັນຫຍັງຈັ່ງເວົ້າເລື່ອງການຄ້າຫຼາຍແທ້ມື້ນີ້? ເຈົ້າເປັນທູດການຄ້າບໍ? ບໍ່ແມ່ນ. ຄ້າຍຂາຍນານແລ້ວ ໄມ່ ນະລົງ ໄມ່ນານ ເພາະຢຸດໄປຕັ້ງນານ. ໄທ ຄານາດາ ຄ້າຂາຍນານແລ້ວ ໄມ່ ມັນສະຫງັກໄປຫຼາຍປີແລ້ວນະ. ຕອນທະຫານປະຕິວັດ ມັນສະຫງັກມາແຕ່ພຸ້ນ. ແຄນາດານີ້ເຂົາໄມ່ສະໜັບສະໜູນການປະຕິວັດນະ. ແຄນາດາເຂົາຜ່ອນລົງເລີຍເດ້. ແຕ່ຕອນນີ້ປາກົດວ່າມີການຄ້າໄທ ມີການພົວພັນກັບແຄນາດາ. ຜົມດີໃຈຈະໄດ້ກິນເຂົ້າຫອມມະລິທີໜຶ່ງມາອີກ. ຜົມດີໃຈຈະໄດ້ກິນເຂົ້າໜຽວມາອີກ. ເຂົ້າທີໜຶ່ງ ເອົາມາເລີຍເຂົ້າທີໜຶ່ງ ລາຄາເທົ່າໃດໄມ່ວ່າ. ນີ້ ຄົນການາດາເຂົາຊອກກິນເຂົ້າດີເດ້. ເຂົ້າປະສົມນີ້ເຂົາບໍ່ຢາກກິນໃດ໋ ເຂົາບໍ່ຢາກຊື້ໃດ໋. ພວກເຈົ້າຢ່າຄິດວ່າ ໂອ້ ປະສົມມາແລ້ວ ໝູມັນກິນ ມັນກິນຫຍັງມັນກໍກິນເນາະ. ເຈົ້າແພງບໍ່ກ່ຽວ ເຈົ້າຊິຂາຍແພງ ຂ້ອຍບໍ່ໄດ້ສົນນາ. ຂ້ອຍສົນໃຈ ຂ້ອຍຢາກກິນດີໆ ຕອນເຖົ້ານີ້ ຂ້ອຍຢາກກິນດີໆນະ ເຂົ້ານະ ເຂົ້າທີໜຶ່ງເຈົ້ານະ. ເຈົ້າເອົາມາໂລດ ບອກໂລດວ່າເຂົ້າທີໜຶ່ງໄມ່ປະສົມເລີຍ. ເຈົ້າເອົາມາໂລດ ເປົາເທົ່າໃດ? ເຈົ້າຊິຂາຍເປົາເທົ່າໃດ? ນີ້ ດັ່ງນັ້ນ ມື້ນີ້ເວົ້າເລື່ອງ ອະທິບາຍເລື່ອງຂະເໝນ. ລຸງສຸນທະລາ ເຈົ້າພ້ອມຂະເໝນບໍ? ຂ້ອຍພ້ອມປະຊາທິປະໄຕ. ຖ້າອາເມລິກາເຂົ້າຂະເໝນ ມີສັນຍາ ມີການຮ່ວມມື ພີ່ນ້ອງຄົນໄທຢ່າໄປກັງວົນນະຄັບ. ຖ້າອາເມລິກາເຂົ້າຂະເໝນ ໝາຍຄວາມວ່າຄວາມໝັ້ນຄົງ ຄວາມປອດໄພຂອງປະເທດໄທດີຂຶ້ນເລີຍ. ອາເມລິກາຈະໄມ່ລຸກລານໄທນະ. ເຖິງການເມືອງໄມ່ດີໃນຕອນນີ້ ການພົວພັນໄມ່ດີ ການສື່ສານໄມ່ດີ ໄມ່ເປັນໄລ. ຢືນຢູ່ເໝືອນດັ່ງໄຜ່ລຸລົມນັ້ນແຫຼະ ເນີງເລັກນ້ອຍ ແຕ່ຢືນຢູ່ນະ. ແລ້ວອາເມລິກາຈະລົງທຶນ ຖ້າເຂົ້າຂະເໝນມາ ເຂົາກໍຈະລົງທຶນໃນອ່າວໄທ ເຂົາຈະລົງທຶນໃນອ່າວຂະເໝນ ເຂົາຈະລົງທຶນໃນເຂດນັ້ນ. ຖານທັບອາເມລິກາຈະຮຸ່ງເຮືອງຂຶ້ນມາ ເໝືອນດັ່ງເຂົ້າຟີລິບປິນ ເໝືອນດັ່ງເຂົ້າຍີ່ປຸ່ນ ເໝືອນດັ່ງເຂົ້າເກົາຫຼີໃຕ້. ປະເທດໄທໝັ້ນຄົງທັນທີ. ໄມ່ເລີຍ ຂະເໝນໄມ່ກ້າອຶກ້າແອະ ຂະເໝນກົວຄວາມຈິງ. ຄົນຂະເໝນທີ່ກັບມາຈາກຕ່າງປະເທດ ເຂົາກໍຈະໄມ່ໄປລຸກລານປະເທດໄທນະ. ຂະເໝນພວກນັ້ນເຂົາຕິດໜີ້ບຸນຄຸນປະເທດໄທ. ໄມ່ໃຊ່ຂະເໝນທີ່ຢູ່ໃນເກີດໃໝ່ນີ້ ເຂົາໄມ່ໄດ້ຕິດໜີ້ບຸນຄຸນນະ. ຂະເໝນປັດຈຸບັນທີ່ແກວຫວຽດນາມປຸກປັ່ນຂຶ້ນມານີ້ ເຂົາໄມ່ຊອບໄທ ເພາະວ່າຫວຽດນາມຢູ່ເບື້ອງຫຼັງ. ຂະເໝນທີ່ເຂົາຕິດໜີ້ບຸນຄຸນ ເຂົາຍັງໄມ່ໄດ້ມີອຳນາດ. ພວກທ່ານຈະໄປກຽດອະໄລ ຈະໄປໂກດອະໄລ? ໄດ້ຍິນຄົນໄທພູດວ່າ ໄອ້ຂະເໝນນີ້ນະ ມັນເປັນໜີ້ບຸນຄຸນພວກເຮົາ. ເຂົາໄມ່ໄດ້ເປັນໜີ້ບຸນຄຸນພວກຄຸນ ເພາະຂະເໝນພວກນີ້ມັນເປັນຂະເໝນຫວຽດນາມ ມັນເປັນຂະເໝນຈີນ. ຂະເໝນທີ່ຕິດໜີ້ບຸນຄຸນປະເທດໄທ ຢູ່ຕ່າງປະເທດ 3 ລ້ານຄົນ 4 ລ້ານຄົນ. ນີ້ ອັນນີ້ເຈົ້າຈັ່ງເຂົ້າໃຈ ທີ່ລຸງເວົ້ານີ້ຈັ່ງເຂົ້າໃຈ. ບັດນີ້ລາວທີ່ຕິດໜີ້ບຸນຄຸນປະເທດໄທ ລາວອົບພະຍົບນີ້ນະ ກໍຍັງໄມ່ໄດ້ມີອຳນາດ. ບາງຄັ້ງກໍເຈັບໃຈ ເຫັນລັດຖະບານໄປອ່ຽວກັບລັດຖະບານຜະເດັດການນີ້ ເຮົາກໍເຈັບໃຈນະ ຮູ້ສຶກນະ. ສະໄໝກ່ອນລັດຖະບານເຂົາສົ່ງເສີມ FOTA ມາຈາກສິນຄ້າຊຸມຊົນ ເວລາລັດຖະບານຍົກເລີກກໍໝົດ. ແມ່ນ ແຕ່ກ່ອນອາເມລິການີ້ຍົກເລີກ 100 ຊະນິດ ການຄ້າການກະເສດທຸກຢ່າງໄມ່ໄດ້ເກັບພາສີ. ເປັນ 20 ປີມາແລ້ວທີ່ອາເມລິກາໃຫ້ໂອກາດປະເທດໄທນະ ເຂົາໃຫ້ມາເຍອະນະ ເຂົາໄມ່ໄດ້ເກັບພາສີນະ ເຂົາໃຫ້ເຈົ້າເອົາໄປຂາຍເໝືອນດັ່ງລາວໄປຂາຍນີ້ນະ. ຕອນນີ້ເຂົາກໍໃຫ້ລາວນີ້ໄປຂາຍ ໄມ່ໄດ້ເສຍພາສີຫຼາຍຢ່າງນະ ແຕ່ລາວໄມ່ມີສິນຄ້າ ລາວໄມ່ມີສິນຄ້າ. ເຂົາໃຫ້ໂອກາດປະເທດດ້ອຍພັດທະນາ ປະເທດໄທກໍຢູ່ໃນນັ້ນ ໃນເງື່ອນໄຂນັ້ນ. ມາຕອນນີ້ປະເທດໄທບອກວ່າໂຕເອງນີ້ລ່ຳລວຍແລ້ວ ພັດທະນາແລ້ວ ອາເມລິກາກໍສຶກສາ ເຫດຜົນກໍໄມ່ໄດ້ຕົງປານໃດດອກ. ຜົມວ່າເຫດຜົນນີ້ຄື ມັນມີການປະຕິວັດ. ອາເມລິກາເຂົາໄມ່ຊອບການປະຕິວັດ ເຂົາໄມ່ສະໜັບສະໜູນ ເຂົາກໍລົງໂທດເບົາໆ ເຂົາແຊງຊັນ. ອັນນີ້ເປັນຄວາມຈິງນະຄັບ ຜົມໄປສຶກສາມາແລ້ວ ມັນເປັນຄວາມຈິງ ມັນເປັນຄວາມຈິງຄັບ. ດັ່ງນັ້ນ ຖ້າວ່າຂະເໝນເປັນປະຊາທິປະໄຕ ລາວເປັນປະຊາທິປະໄຕ ປະເທດໄທນີ້ເປັນນຳເບີ 1 ກາຍເປັນນຳເບີ 1 ຂອງເອເຊຍໄປເລີຍ ເປັນເສືອໂຕທີ 1 ໃນເອເຊຍເລີຍແຫຼະ. ອາດຈະດີກວ່າຍີ່ປຸ່ນ ອາດຈະດີກວ່າ ຍີ່ປຸ່ນນີ້ມັນທະເລ ແຜ່ນດິນໄຫວ ຊັບພະຍາກອນໝົດແລ້ວ. ເກົາຫຼີໃຕ້ກໍຍັງຄຶ່ງດຽວ ທາງໄປທາງອື່ນໄປໄມ່ໄດ້ ປິດລ້ອມກັນໝົດ. ຟີລິບປິນກໍຢູ່ໃນເກາະໃນດອນໃນທະເລ ໄປໄມ່ໄດ້. ປະເທດໄທເປັນປະເທດທີ່ຕັ້ງທີ່ໝັ້ນຄົງທີ່ສຸດ ແລ້ວເອົາປະເທດລາວເປັນເພື່ອນນີ້ຍິ່ງດີສຸດໆ ແຕ່ເປັນປະຊາທິປະໄຕນະຄັບ. ປະເທດລາວຖ້າເປັນປະຊາທິປະໄຕ ຂະເໝນເປັນປະຊາທິປະໄຕ ສາມຈະຕຸລັດເນີ້ຍ ຫວຽດນາມຕ້ອງງໍ້ແນ່ນອນ. ຢ່າລືມນະຄັບ ພີ່ນ້ອງຄົນໄທ ຄົນລາວ ຄົນຂະເໝນຄັບ ຖ້າພວກທ່ານເຂົ້າໃຈດັ່ງທີ່ຜົມພູດນີ້ນະ ສາມຈະຕຸລັດປະເທດນີ້ນະ ຖ້າເປັນໜຶ່ງດຽວກັນໄດ້ ຍຸຕິຄວາມຂັດແຍ່ງກັນໄດ້ ອະນາຄົດກັນໄດ້ ຂະເໝນກໍເປັນປະຊາທິປະໄຕ ຍຸຕິຄວາມຂັດແຍ່ງຊາຍແດນ ລາວກໍເປັນປະຊາທິປະໄຕ ຍຸຕິຄວາມຂັດແຍ່ງຊາຍແດນ ສ້າງເສດຖະກິດສາມຈະຕຸລັດນີ້ເປັນກຸນແຈຂອງໂລກ. ຈີນຈະງໍ້ເຮົາ ອາເມລິກາຈະງໍ້ເຮົາ. ຖ້າເປັນປະຊາທິປະໄຕນະຄັບ ອ່ານຍາວໆໄດ້ໄໝ? ອ່ານໄກໆໄດ້ໄໝ? ອ່ານກວ້າງໆໄດ້ໄໝ? ຂອບພະຄຸນມາກຄັບ ວັນນີ້ມາຊ້າ ຕ້ອງຂໍໂທດຂໍອະໄພເດີພີ່ນ້ອງເດີ ມາຊ້າມື້ນີ້ ເພາະວ່າເທັກນິກດ້ານອັນນີ້. ມື້ນີ້ເວົ້າເລື່ອງໄທ ເລື່ອງລາວ ເລື່ອງຂະເໝນເຮົາເຍີະ ວ່າຊິໄປເລື່ອງຣັດເຊຍນັ້ນນະ. ຣັດເຊຍໃກ້ຈະລົ້ມຈົມແລ້ວ ໃກ້ຈະສະຫຼາຍແລ້ວ ຕາຍກັນແລ້ວ. ນັກຂ່າວຂອງເອເຊຍເຮົາຕ້ອງໄປເບິ່ງຄັກໆເດີພີ່ນ້ອງເດີ. ມອສກູມືດປຶບ ທະຫານຂ້າກັນຕາຍ ກິນເຫຼົ້າເມົາໃນສະໜາມລົບ ອຶກກະທຶກນຶກນອງດຽວນີ້ນະ. ແຕ່ວ່າຂ່າວນັ້ນລຸມຈ້ອງໃສ່ຢູເຄຣນ. ມື້ອື່ນຈັ່ງຊິເວົ້າເລື່ອງຢູເຄຣນເຕັມໆ. ມື້ນີ້ເວົ້າເລື່ອງໄທ ເລື່ອງລາວ ເລື່ອງຂະເໝນເຕັມໆເນາະ ເວລາມັນນ້ອຍ. ຂອບພະຄຸນມາກໆທີ່ຮັບຊົມນະຄັບ. ຜິດພາດປະການໃດຂໍອະໄພນະຄັບ. ໄມ່ຖືກອົກຖືກໃຈຕົວໃດກໍຂໍອະໄພນະຄັບ. ເພາະວ່າເລື່ອງຈິງນີ້ອາດຈະໄມ່ຊອບ ອາດຈະໄມ່ຊອບ ອາດຈະໄມ່ພໍໃຈ ເພາະໄມ່ໄດ້ເຂົ້າຂ້າງ. ເອົາເປັນໃຜຮູ້ລົມແລ້ວກໍແລ້ວກັນນະຄັບ. ຂອບໃຈ ດຣ. ສຸລະຊາດນະຄັບ. ຂອບຄຸນມາກຄັບ. ທິດສະດີ ດຣ. ສຸລະຊາດນີ້ຜົມແປແລ້ວນະ. ຖ້າໄປລະເມີດ ດຣ. ສຸລະຊາດ ກໍຂໍໂທດຂໍອະໄພນະຄັບ. ຜົມຊອບທ່ານຄັບ ທີ່ທ່ານໃຫ້ຄວາມຄິດຄວາມເຫັນດີໆ ຜົມກໍຮຽນຮູ້ນະ. ຂອບພະຄຸນມາກຄັບ. ບາຍບາຍ.